ನಮಸ್ಕಾರ ನನ್ನೆಲ್ಲ ಅಧ್ಯಾತ್ಮ ಬಂಧುಗಳಿಗೆ ಶುಭ ಶನಿವಾರ. ಸ್ನೇಹಿತರೆ, ಇವತ್ತು ಮುಕ್ಕೋಟಿ ದ್ವಾದಶಿ ಅಂತ ಕರಿತೀವಿ ಈ ದಿನವನ್ನು. ನಿನ್ನೆ ವೈಕುಂಠ ಏಕಾದಶಿಯನ್ನು ಎಲ್ಲರೂ ಆಚರಣೆ ಮಾಡಿದ್ದೀರಿ ಅಂತ ಹೇಳಿ ಭಾವಿಸ್ತೀನಿ. ನಿನ್ನೆ ವಿಡಿಯೋ ಮಾಡೋಕ್ಕಾಗಲೇ ಇಲ್ಲ ನನಗೆ. ಇವತ್ತು ಮುಕ್ಕೋಟಿ ದ್ವಾದಶಿ ಅಂತ ಹೇಳಿ ಕರಿತೀವಿ. ಅಂದರೆ ಏಕಾದಶಿಯ ಪೂರ್ಣ ಫಲ ನಮಗೆ ಸಿಗಬೇಕು ಅಂದರೆ ದ್ವಾದಶಿಯಲ್ಲಿ ನಾವು ಮಾಡುವಂಥ ಪೂಜೆ ಸರಿಯಾಗಿ ಮಾಡಬೇಕು, ಪಾರಣೆಯನ್ನು ಮಾಡಬೇಕು. ಜೊತೆಗೆ ಶ್ಲೋಕ ಪಾರಾಯಣ ಕೂಡ ತುಂಬ ಮುಖ್ಯ ಪಾತ್ರವನ್ನು ವಹಿಸುತ್ತೆ. ಈ ದಿನ ವಿಶೇಷವಾಗಿ ಶ್ರೀನಿವಾಸನ ಒಂದು ವಿಶೇಷ ಮಂತ್ರವನ್ನು ಪಾರಾಯಣ ಮಾಡ್ತಾ ಇದ್ದೀನಿ. ಈ ಮಂತ್ರದ ಒಂದು ವಿಶೇಷತೆ ಏನು ಅಂತ ಹೇಳಿದ್ರೆ ಅದನ್ನು ಹೇಳೋಕೆ ಆಗಲ್ಲ, ಅಂಥ ಒಂದು ವಿಶೇಷತೆ. ನಿಮ್ಮ ಕಾಮಿತಾರ್ಥವನ್ನು ಏನೇ ಇದ್ದರೂ ಕೂಡ ಆ ಒಂದು ಇಷ್ಟಾರ್ಥವನ್ನು ಪೂರೈಸುವಂಥ ಒಂದು ಮಂತ್ರ ಅಂತ ಹೇಳ್ಬೋದು. ಶ್ರೀನಿವಾಸರ ವಿಶೇಷವಾದಂಥ ಒಂದು ಮಂತ್ರ. ಬನ್ನಿ, ಈ ಶ್ಲೋಕವನ್ನು ನಾನು 30 ನಿಮಿಷ ಪಾರಾಯಣವನ್ನು ಮಾಡ್ತಾ ಇದ್ದೀನಿ. ನೀವೆಲ್ಲರೂ ಕೇಳಿಸ್ಕೊಳ್ಳಿ. ಜೊತೆಗೆ ಹೇಳಿ, ಡಿಸ್ಕ್ರಿಪ್ಷನಲ್ಲಿ ಕೊಟ್ಟಿರ್ತೀನಿ ಶ್ಲೋಕವನ್ನು. ಮತ್ತು ಈ ಒಂದು ಶ್ಲೋಕವನ್ನು ಕೇಳಿಸ್ಕೊಳ್ತಾ ಭಗವಂತನಲ್ಲಿ ನಿಮ್ಮ ಇಷ್ಟಾರ್ಥ ಅಥವಾ ಕಾಮಿತಾರ್ಥ ಏನು, ನಿಮ್ಮ ಒಂದು ಕಾಮ್ಯಾರ್ಥ ನಡಿಬೇಕು ಅಂತ ಹೇಳಿ ಭಗವಂತನಲ್ಲಿ ಕೇಳ್ಕೊಳ್ಳಿ ಸ್ನೇಹಿತರೆ. ಬನ್ನಿ, ಶ್ಲೋಕ ಪಾರಾಯಣವನ್ನು ಶುರು ಮಾಡೋಣ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ. ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ಓಂ ನಮೋ ವೆಂಕಟೇಶಾಯ ಕಾಮಿತಾರ್ಥಪ್ರದಾಯಿನೇ ಪ್ರಣತಃ ಕ್ಲೇಶನಾಶಾಯ ಗೋವಿಂದಾಯ ನಮೋ ನಮಃ. ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय। कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः। ॐ नमो वेङ्कटेशाय कामितार्थप्रदायिने प्रणतः क्लेशनाशाय गोविन्दाय नमो नमः।